ລາວແຍກກັນຢູ່. ເວົ້າໃໝ່ດູ. ຮະ? ໃຜກັບບ້ານ? ຂ້ອຍໄປຄົນດຽວບໍ່ໄດ້ບໍ? ຫຶ? ເປັນຫຍັງ? ບໍ່ໃຫ້ໄປ. ສະບາຍດີ ແລະ ສະຫວັດດີເດີ ພໍ່ແມ່ພີ່ນ້ອງທາງຝັ່ງລາວ, ຝັ່ງໄທ ແລະ ຕ່າງປະເທດ. ມື້ນີ້ເນາະ, ມື້ນີ້ນົງນ້ອຍກະຊິໄປບຸນແຈກພີ່ນ້ອງ, ບຸນແຈກເຂົ້າເນາະ, ທາງຝັ່ງລາວເພິ່ນເອີ້ນ. ສ່ວນທາງຝັ່ງໄທ, ຝັ່ງອີສານເພິ່ນກະເອີ້ນບຸນແຈກຄືກັນ ເພິ່ນວ່າເນາະ. ມື້ວັນພະຫັດທີ່ຜ່ານມາເນາະ, ນົງນ້ອຍກະໄດ້ໄປສົ່ງສະການທາງຄົນໃນໝູ່ບ້ານພີ່ນ້ອງ, ແບບວ່າເພິ່ນໄດ້ເສຍຊີວິດໄປເນາະ. ແລ້ວຜ່ານມາມື້ນີ້ເນາະ, ເພິ່ນກະໄດ້ເຮັດ ໄດ້ຈັດງານບຸນແຈກຂຶ້ນພີ່ນ້ອງເອີຍ. ນົງນ້ອຍກະໄດ້ຮັບໜ້າທີ່ໄປໂມ້ບຸນແທນຄອບຄົວເນາະ, ແທນແມ່ຫວາ. ແມ່ຫວາເພິ່ນກະ ທຳອິດເພິ່ນກະວ່າຊິໄປ, ແຕ່ວ່າເພິ່ນຫັ້ນປວດທ້ອງພີ່ນ້ອງເອີຍ, ກິນບໍ່ໄດ້ເນາະ. ກະເລີຍວ່າໃຫ້ເພິ່ນຢູ່ເຮືອນ. ນົງນ້ອຍກະຊິໄປກັບເປົາເປົາສອງຄົນພີ່ນ້ອງເນາະ. ເຊິ່ງວ່າເຮືອນທີ່ນົງນ້ອຍຈະໄປໃນມື້ນີ້ພີ່ນ້ອງເອີຍ ເປັນເຮືອນຄົນໃນໝູ່ບ້ານກັນ, ຖືວ່າເພິ່ນເປັນ FC ເຮົາເນາະ, ເພິ່ນກະເບິ່ງຄລິບເຮົາ. ເພິ່ນນະເປັນຄົນທີ່ແບບລ່ຳລວຍທີ່ສຸດໃນໝູ່ບ້ານພີ່ນ້ອງເອີຍເນາະ. ເຮົາຊິໄປເບິ່ງໄປຊົມນຳກັນວ່າ ມື້ນີ້ເພິ່ນຊິເຮັດເມນູຫຍັງອອກມາໃຫ້ແຂກໄດ້ກິນເນາະ. ນົງນ້ອຍກະໄປຄົນດຽວຄືເກົ່າພີ່ນ້ອງ. ເຊິ່ງວ່າພີ່ນ້ອງ FC ຄອມເມັນວ່າ ນົງນ້ອຍວ່າ ນ້ຳເພັດໄປໄຫນແລ້ວ? ກັບບ້ານໄປແລ້ວເຫລອ? ວ່າ. ນົງນ້ອຍກະຊິອອກມາບອກເລີຍວ່າ ນ້ຳເພັດນະກັບບ້ານໄປແລ້ວພີ່ນ້ອງ. ລາວແຍກກັນຢູ່. ເວົ້າໃໝ່ດູ. ຮະ? ໃຜກັບບ້ານ? ໃຫ້ເວົ້າໃໝ່ອີກ. ຍັງບໍ່ໄດ້ກັບບໍ່ນີ້? ຍັງ. ບໍ່ກັບບໍ? ບໍ່ກັບ. ໃຜຈະໃຫ້ກັບ? ຮະ? ມື້ນີ້ຊິໄປກັບນ້ຳເພັດ ແລະກະເປົາເປົາເນາະພີ່ນ້ອງ. ເຊິ່ງວ່າງານນີ້ກະເປັນງານທີສອງເນາະເພິ່ນເນາະ, ເພາະວ່າເຂົາເຄີຍພາເພິ່ນໄປບຸນແຈກເຂົ້າ. ແມ່ນ ງານທີສອງ. ງານທີສອງ ກະຊິພາໄປເປີດຕົວເລີຍພີ່ນ້ອງ. ນີ້ລະ ໄພສົມບັດວິໄລຄົນໃໝ່. ພີ່ນ້ອງ FC ເວົ້າວ່າ ນົງນ້ອຍ ທຳໄມໄມ່ແບ່ງໃຫ້ແຟນພູດບ້າງວະ? ເປັນຄົນພູດນ້ອຍຄ່ະ. ແຟນນົງນ້ອຍເປັນຄົນທີ່ພູດນ້ອຍພີ່ນ້ອງ. ຊິພະຍາຍາມເວົ້າໃຫ້ຫຼາຍ ໆເນາະ, ເວົ້າໃຫ້ຫຼາຍໆເດີ ເພາະວ່າເຈົ້າຕ້ອງ ຊິດ່າເຈົ້າບໍ? ບໍ່ແມ່ນດ່າຂ້ອຍ ແບບເວົ້າໃຫ້ຫຼາຍໆ ເພາະວ່າເຈົ້າຕ້ອງໄດ້ອອກຄລິບຕະຫຼອດ. ພີ່ນ້ອງວ່າ ນ້ຳເພັດແບບຢາກໃຫ້ພູດເຍີະໆນະ, ຖ້າເຈົ້າແບບເວົ້າຫຼາຍໆ ເຈົ້າກະຊິແບບອັນນັ້ນນະ, ເພາະວ່າຕອນໄປສະໝັກງານກະ ເຈົ້າກະບໍ່ເວົ້າເລີຍ. ເອົ້າ ເຈົ້າເວົ້າເບິດແລ້ວ. ເອົ້າ ພີ່ນ້ອງ ບັດນີ້ເຮົາກະຊິເດີນທາງໄປແລ້ວໄດ໋ ເພາະວ່າຕອນນີ້ກະເປັນເວລາສົມມາພາຄວນແລ້ວເນາະເພິ່ນເນາະ. ມື້ນີ້ກະໄຄແດ່ ແຕ່ຝົນບໍ່ຕົກພີ່ນ້ອງ. ພາວະນາຢູ່ວ່າບໍ່ໃຫ້ຝົນຕົກ ເພາະວ່າຖ້າຝົນຕົກນີ້ ທາງອອກເຮືອນເຮົາມັນກະຂີ້ຕົມເນາະ, ຂຶ້ນລົດຈັກກະຢ້ານລົ້ມຫັ້ນນະພີ່ນ້ອງເອີຍ. ສ່ວນມື້ນີ້ກະ ໂອ້ຍ ເປົາເປົາຕຽມຕົວລຽບຮ້ອຍແລ້ວພີ່ນ້ອງ. ໄປ ບັດນີ້ເຮົາກະຊິໄປເບິ່ງໄປຊົມນຳກັນວ່າ ເພິ່ນຊິມີຫຍັງຕ້ອນຮັບແຂກເນາະ. ເຮົາກະຊິພາກັນໄປໂມ້ບຸນເລີຍ. ເຮົາກະໄດ້ຊອງມາແລ້ວເດີພີ່ນ້ອງ, ເຮົາກະເອົາເງິນໃສ່ຊອງລຽບຮ້ອຍແລ້ວ, ກະຊິໄປມອບໃຫ້ທາງເຮືອນຂອງເພິ່ນເລີຍເນາະ. ໄປ. ຕອນນີ້ເຮົາໃກ້ຊິຮອດແລ້ວເດີພີ່ນ້ອງ. ນີ້ ລົດຫຼາຍໆ ບາງນີ້ແຫຼະ. ຕອນນີ້ຄົນກຳລັງທະຍອຍມາ. ຂ້າມເລີຍ ໄມ່ມີລົດ. ຮຶບ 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 ເບິ່ງຂີ້ຕົມທີ່ລັກ. ຮຶບ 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 ຈອດນີ້ແຫຼະ. ເວົ້າໄປຜູ້ດີເນາະ ສາລະວັດເນາະ ບໍ່ເວົ້າສັບປະເລີ. ນີ້ ອຶບ ຝົນກຳລັງຈະມາແລ້ວ. ເປົ່າເມືອ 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 ຕາມຫຼັງຕ້ອຍໆ. ໂອ້ຍ ເນາະ ເປົ່າເອີຍ. ພີ່ນ້ອງ ຕອນນີ້ເຮົາກະຊິພາກັນເມືອແລ້ວເນາະ ເພາະວ່າແມ່ຫວາຢູ່ເຮືອນຄົນດຽວ ພີ່ນ້ອງເອີຍ. ເຮົາມາຊ່ອຍເພິ່ນ ແລ້ວກະມາໂມບຸນເນາະ ມາໂມບຸນ ແລ້ວກະເພິ່ນກະເອົາ ນີ້ ເອົາຂະໜົມໃຫ້ ເອົາໃຫ້ທຸກຄົນ. ດຽວເດີວ່າມີອະໄລ ແຕ່ວ່າກັບເຂົ້າເພິ່ນນະແຊບໆ ພີ່ນ້ອງ. ຊິມີແບບວ່າເນື້ອງົວເນາະ ແລ້ວກະຈິ້ມແຈ່ວເພຍ ແລ້ວກະຂາດບໍ່ໄດ້ເລີຍກະຄືອີ່ຫຍັງ ເຂົ້າປຸ້ນພີ່ນ້ອງ ແລ້ວກະທອດປາເນາະ. ຢູ່ໃນຖົງນີ້ ຖົງສວຍມາກ ດູດິ. ມີຫຍັງມາເບິ່ງນຳກັນ. ນີ້ ມີຂະໜົມແລ້ວກໍນົມນະຄັບ. ຕອນນີ້ກໍເບິ່ງຄືຝົນຊິຕົກໄດ໋ພີ່ນ້ອງ. ພຸ້ນ ມືດມາທາງພຸ້ນ ເພິ່ນກຳລັງມືດມາແຕ່ທາງຝັ່ງພຸ້ນພີ່ນ້ອງ. ພຸ້ນ ລົມມາ. ເຮົາກະຊິພາກັນເມືອກ່ອນ ເພາະວ່າແມ່ເພິ່ນຢູ່ຄົນດຽວເນາະ ແມ່ເພິ່ນກະຢ້ານພີ່ນ້ອງ. ເອົາລົດກ່ອນ ເປົາເອີຍ ຂຶ້ນລົດ. ຮຶບ ຮຶບ ຮຶບ. ມາ ຂຶ້ນເລັວ. ຫຼັງມາ ເຮົາກຳລັງຊິເມືອ ຝົນຊິຕົກແລ້ວ ຕ້ອງເມືອດ່ວນໆ ຢູ່ຮ້ານຫວຽດ. ຮ້ານຫວຽດ. ທາງພຸ້ນມັນ ອັນນັ້ນ ຄືຮ້ານນີ້ເອົາ. ບັນຍາກາດດີມາກເລີຍ. ຂຶ້ນແລ້ວ. ຫຼັງຈາກທີ່ເຮົາຊິເມືອບ້ານເນາະ ເຮົາຊິມາຊື້ບັດເຕີມເງິນກ່ອນ ເພາະວ່າເນັດເບິດພີ່ນ້ອງ. ມາ ອັນນີ້ຄືຮ້ານຫວຽດຢູ່ແຖວບ້ານເນາະພີ່ນ້ອງ ເພິ່ນຊິຂາຍສູ່ອັນພັນແນວ ຢັນເຮືອລົບ ສາກກະເບືອຢັນເຮືອລົບ. ມາ ລູກຄ້າເຍອະມາກເລີຍ. ເຮົາມາເບິ່ງວ່າຊິມີອີ່ຫຍັງຂາຍ. ດຽວໆ ແປັບໜຶ່ງ. ນີ້ ມາດູນີ້ ທີ່ລັກ ມີແຕ່ສິນຄ້າຂອງໄທໝົດເລີຍ ແລະນີ້ກໍຄືເບຍລາວ ເບຍລາວຢູ່ລາວນີ້ຖືກແຮງເດີພີ່ນ້ອງ. ນີ້ ອັນນີ້ຄືເບຍສະຫວັນເນາະ ອັນນີ້ເບຍບ້ານເຮົາ ອັນນີ້ ເອົາແລ້ວວະ ແຕ່ວ່າເຮົາມີເງິນແຄ່ແສນດຽວ ເຮົາຈະມາຊື້ບັດເຕີມເງິນ. ເອົາບັດເຕີມເງິນໃຫ້ເຮົາແດ່ 10 ອັນເດີ. ຫຼັກຫຍັງເພິ່ນ? ຫຼັກ 9. ເອົາ 10 ອັນ ເອີ 10 ອັນ. ຈັກອັນນີ້ລູກ? 10 ພັນ. ອຸ້ຍ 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 ນີ້ ບັດເຕີມເງິນຢູ່ລາວເຮົາຊິປະມານນີ້ ບັດລະ 10 ພັນກີບ 10 ພັນກີບພີ່ນ້ອງ ພັນໜຶ່ງປະມານ 687,000 ເນາະ. ມານີ້ ໃຊ້ແຄ່ມຶງເດ້. ຂາຍສາກກະເບືອຢັນເຮືອລົບ ກໍຄືນ້ຳມັນ ນ້ຳມັນເພິ່ນເອົາມາຂາຍຍ່ອຍກໍມີ ນີ້ ເພິ່ນຖອກຂາຍເນາະ. ບອກເລີຍວ່າລູກຄ້າຫັ້ນຫຼາຍທຸກມື້ເລີຍພີ່ນ້ອງ ຮ້ານນີ້. ປ້າ ເພິ່ນເວົ້າວ່າພາຍຸນະຊິເຂົ້າປະມານວັນທີ 26 ຫາວັນທີ 30 ເນາະພີ່ນ້ອງ. ຊ່ວງນີ້ກະຝົນຕົກທຸກວັນເລີຍ ໂດຍສະເພາະຕອນແລງເນາະ. ບໍ່ວ່າຊິຕ້ອງການຫຍັງພີ່ນ້ອງ ຮ້ານນີ້ມີໃຫ້ເບິດທຸກຢ່າງເລີຍ ທີ່ລັກ ແພນເບິ່ງ ມີຢັນກະເປົາ ແລ້ວກໍໝວກ ແລ້ວກໍເພິ່ນສ້ອມແປງລົດນຳເນາະ ແລ້ວກະອີ່ຫຍັງ ໜາໝາກຈັບກໍມີພີ່ນ້ອງ. ຮ້ານນີ້ເນາະ ນ້ອງນ້ອຍມາໃຊ້ບໍລິການປະຈຳເລີຍ ຈົນເພິ່ນຈື່ນ້ອງນ້ອຍໄດ້ວ່າຢູ່ບ້ານຕິດກັນເນາະ. 10 ພັນນີ້ເຮົາຊິເຕີມມື້ 10 ພັນນີ້ພີ່ນ້ອງ ຢູ່ລາວນີ້ໃຊ້ໄດ້ແຕ່ມື້ດຽວ 10 ພັນນີ້ເນາະ ໂຕນີ້ ບັດເຕີມເງິນ 10 ພັນກີບ ເຕີມເນັດ. ແຕ່ທາງຝັ່ງໄທນີ້ເຮົາເຕີມເດືອນໜຶ່ງ 300 ນີ້ ໄດ້ເດືອນໜຶ່ງອີ່ຫຼີ. ແຕ່ຢູ່ນີ້ນີ້ຍັງບໍ່ແນ່ໃຈເນາະ ດຽວຊິລອງເຕີມເບິ່ງກ່ອນ. ກາງຄືນຊິມືດໆແດ່ເດ້ພີ່ນ້ອງ ພຸ້ນ. ຂຶ້ນລົດລູກ ຂຶ້ນລົດ. ອັນໝູ່ບໍ່ຂຶ້ນ ເພິ່ນກໍບໍ່ຂຶ້ນເດ້. ໄປ. ເອີ ພີ່ນ້ອງ ລືມເວົ້າສູ່ຟັງ ພີ່ນ້ອງ ນ້ອງນ້ອຍໄດ້ໄປນັ່ງກິນເຂົ້າກັບຄົນທີ່ເພິ່ນເຄີຍຊື້ເປັດສາວສຸກເນາະ. ເພິ່ນເວົ້າວ່າຊິຊື້ເປັດສາວສຸກຫັ້ນໄປກິນພີ່ນ້ອງ ເພິ່ນກໍເລີຍຊື້ໄປ ເພິ່ນມາຊື້ຕອນແລງແຫຼະ. ເພິ່ນເວົ້າວ່າຕື່ນເຊົ້າມາເພິ່ນຊິກິນເນາະ ຕື່ນເຊົ້າມາໄປເບິ່ງຢູ່ຄອກຫັ້ນ ໄຂ່ອອກມາ ຕື່ນເຊົ້າມາໄປເບິ່ງຢູ່ຄອກຫັ້ນ ເປັດສາວສຸກຫັ້ນໄຂ່ 12 ໜ່ວຍພີ່ນ້ອງ. ເພິ່ນກໍເລີຍບໍ່ໄດ້ກິນມາຮອດທຸກມື້ນີ້ເນາະ. ຫຼັງຈາກທີ່ເພິ່ນຊື້ໄປນະ ໄຂ່ໄປແລ້ວສອງລອບ ລອບລະ 10 ປາຍໜ່ວຍ. ປ້າ ນ້ອງນ້ອຍເວົ້າວ່າເປັດອັນນີ້ໄຂ່ດົກອີ່ຫຼີພີ່ນ້ອງເອີຍ ບໍ່ໄດ້ກິນຈ້ອຍເນາະ. ເພິ່ນວ່າດວງຂ້າຊິບໍ່ໄດ້ກິນ ເພາະວ່າແຕ່ລະເທື່ອນີ້ທີ່ເພິ່ນຊື້ເປັດໄປຫັ້ນນະພີ່ນ້ອງ ເພິ່ນກະວ່າຊິຊື້ໄປກິນ ຊື້ໄປທຸກໂຕກັບໄຂ່ອອກທຸກໂຕ. ໄປໄດ້ເປົາເອີຍ ເມືອ ເມືອ ເມືອບາດນີ້. ພີ່ນ້ອງ ຕອນນີ້ນ້ອງນ້ອຍກໍມາຮອດເຮືອນຮອດຊານແລ້ວເດີ ບາດນີ້ເດີ ຊິໄດ້ຂໍຈົບຄລິບໄວ້ພຽງເທົ່ານີ້ເດີ. ຈັ່ງໃດກໍຝາກກົດໄລ ກົດແຊ ກົດຕິດຕາມ ແລະທີ່ສຳຄັນບໍ່ກົດຂ້າມໂຄສະນາເດີ ພໍ່ແມ່ພີ່ນ້ອງ ເພື່ອເປັນກຳລັງໃຈໃຫ້ຄອບຄົວສາວລາວເຊໂນແຟມິລີ. ພົບພໍ້ກັນໃໝ່ຄລິບໜ້າ ສະບາຍດີ ບາຍບາຍ.